ନମଃ ଭଗବତୀ ବାସୁଦେବାୟ ନମଃ। ନମସ୍କାର ବନ୍ଧୁଗଣ, ବନ୍ଧୁଗଣ ଆପଣମାନଙ୍କୁ ଆମ ଚ୍ୟାନେଲକୁ ସ୍ୱାଗତ। ଆଜି ଆମେ ଜାଣିବା ସିଂହ ରାଶି ଏପ୍ରିଲ 21 ତାରିଖ ଅର୍ଥାତ୍ ଗୁରୁବାର ଦିନଟି ଆପଣଙ୍କ ପାଇଁ କିପରି ସାବ୍ୟସ୍ତ ହେବ, କେଉଁ ପ୍ରକାରର ଆଜିର ଦିନକୁ ପ୍ଲାନିଂ କରିବେ ସେ ବିଷୟରେ ଜାଣିବା। କିନ୍ତୁ ଏହା ପୂର୍ବରୁ ଆଜି ଦିନର ପଞ୍ଚାଙ୍ଗ ବିଷୟରେ ଜାଣିନେବା। ଆଜି ହେଉଛି ଏପ୍ରିଲ 21 ତାରିଖ ଗୁରୁବାର 2022 ମସିହା ବୈଶାଖ ମାସ କୃଷ୍ଣ ପକ୍ଷ ଆଜି ପଞ୍ଚମୀ ତିଥି ମେଷ 8 ଦିନ। ଆସନ୍ତୁ ଜାଣିବା କି ଆଜିର ଦିନଟି ଆପଣଙ୍କର କିପରି ସାବ୍ୟସ୍ତ ହେବ। ଏବେ ଆସନ୍ତୁ ଜାଣିନେବା ଚନ୍ଦ୍ରମାଙ୍କର ସ୍ଥିତି ବିଷୟରେ। ଚନ୍ଦ୍ରମା ଆଜି ଆପଣଙ୍କର ଦ୍ୱିତୀୟ ଭାଗ ଅର୍ଥାତ୍ ଆପଣଙ୍କର ଧନ ଭାଗ ଦେଇ ଗୋଚର କରିବେ, ଯେଉଁ କାରଣ ପାଇଁ ଆଜିର ଦିନ ଆପଣଙ୍କ ପାଇଁ ଶୁଭ ଓ ଲାଭଦାୟକ ସାବ୍ୟସ୍ତ ହୋଇଯିବ। ସମସ୍ତ ପ୍ରକାରରେ କହିବାକୁ ଗଲେ ଆଜି ଆପଣ ଖୁସି ହିଁ ଖୁସି ନଜର ଆସିବେ। ଛୋଟ ଛୋଟ କଥାରେ ଆଜି ଆପଣଙ୍କର ମନ ପୁରା ପ୍ରସନ୍ନତା ଭରା ସାବ୍ୟସ୍ତ ହୋଇଯିବ। ଦାମ୍ପତ୍ୟ ଜୀବନ ବିଷୟରେ ଯଦି ଆଲୋଚନା କରିବା, ସମସ୍ତ ପ୍ରକାରରେ ଆଜିର ଦିନ ଆପଣଙ୍କ ପାଇଁ ଖୁସି ଭରା ସାବ୍ୟସ୍ତ ହୋଇଯିବ। ଯଦି ଛାତ୍ରଛାତ୍ରୀମାନଙ୍କ ବିଷୟରେ ଆଲୋଚନା କରିବା, ତ ଛାତ୍ରଛାତ୍ରୀମାନଙ୍କ ପାଇଁ ମଧ୍ୟ ଆଜିର ଦିନଟି ଶୁଭ ହିଁ ଶୁଭ ସାବ୍ୟସ୍ତ ହେବ। ବିଦ୍ୟାର୍ଥୀମାନେ ପାଠପଢ଼ାରେ ମନ କେନ୍ଦ୍ରିତ ମଧ୍ୟ କରିବେ। ଖାସ୍ କରି ଆଜି ଆପଣଙ୍କୁ ଆପଣଙ୍କର ମାତାପିତାଙ୍କର ସପୋର୍ଟ ପ୍ରାପ୍ତି ହୋଇଯିବ। ଯଦି ଅବିବାହିତ ବ୍ୟକ୍ତିବିଶେଷଙ୍କର ଆଲୋଚନା କରିବା, ତ ଅବିବାହିତ ବ୍ୟକ୍ତିବିଶେଷଙ୍କ ପାଇଁ ମଧ୍ୟ ଆଜି ଉତ୍ତମ ପ୍ରସ୍ତାବ ଆସିପାରେ। ଯଦି ଆଜିର ଦିନରେ କୌଣସି ପ୍ରକାରର ପାର୍ଟନରସିପ୍ ଜନିତ କାର୍ଯ୍ୟକୁ ନେଇ କୌଣସି ପ୍ରକାରର ବ୍ୟାପାର କରୁଛନ୍ତି, ତେବେ ଆଜି ଆପଣଙ୍କୁ ଅଧିକ ହିଁ ଅଧିକ ଲାଭ ପ୍ରାପ୍ତି ହେବ। ପରିବର୍ତ୍ତନ ଓ କୌଣସି ପ୍ରକାରର ନିବେଶ ଯଦି ଆଜି ପାର୍ଟନରସିପ୍ ବ୍ୟାପାରରେ କରିବା ପାଇଁ ଚାହୁଁଛନ୍ତି, ତେବେ ଆଜିର ଦିନ ଆପଣଙ୍କ ପାଇଁ ଶୁଭ ସାବ୍ୟସ୍ତ ହୋଇଯିବ ଓ ସମୟ ମଧ୍ୟ ଆପଣଙ୍କ ସପକ୍ଷରେ ଯିବ। କେବଳ ଆଜି ନିଜର ଟିକେ କ୍ରୋଧ ଉପରେ ନିୟନ୍ତ୍ରଣ ରଖନ୍ତୁ, କିନ୍ତୁ ଆଜି ଆପଣଙ୍କ ପାଇଁ ଏକ ବଡ଼ ଧରଣର ସଫଳତା ମଧ୍ୟ ଆସିପାରେ। ଚାକିରିରୁ ବଞ୍ଚିତ ବ୍ୟକ୍ତିବିଶେଷଙ୍କୁ ମଧ୍ୟ ଆଜି ନୂତନ ଚାକିରି ପ୍ରାପ୍ତିର ଯୋଗ ରହିଛି। ପୂର୍ବରୁ ଯଦି ଆପଣ କୌଣସି ବି କାର୍ଯ୍ୟ ପାଇଁ ଚାକିରି ଖୋଜୁଥିଲେ କିମ୍ବା ଚାକିରି ପାଇଁ ପ୍ରୟାସ ଜାରି ରଖିଥିଲେ, ତେବେ ନୂତନ ଚାକିରି ମିଳିବାର ସୁଯୋଗ ମଧ୍ୟ ଆଜି ଆପଣଙ୍କୁ ପ୍ରାପ୍ତ ହେବ। ସମସ୍ତ ପ୍ରକାରର ଆଜି ଆପଣଙ୍କର କାମ କରିବାର ଗତି ବୃଦ୍ଧି ପାଇବ। ସବୁ କାର୍ଯ୍ୟକୁ ଆଜି ଆପଣ ଚୁଟକିରେ ପୂରଣ କରିଦେବେ। ଏହା ସହ ଆଜି ଆପଣଙ୍କର ପୁରା ଦିନ ବ୍ୟସ୍ତ ଭରା ସାବ୍ୟସ୍ତ ହେବ। ଆଜି ଯାହା ବି ଆପଣ କାର୍ଯ୍ୟ କରିବେ ତା'ର ଚାରିଗୁଣା ଫଳ କହିବାକୁ ଗଲେ ଆଜି ଆପଣଙ୍କୁ ପ୍ରାପ୍ତ ହେବ। ଆଜିର ଦିନରେ କରିଥିବା ପରିଶ୍ରମର ପ୍ରତ୍ୟେକଟି ଫଳ ଆପଣଙ୍କୁ ଆଗକୁ ଯାଇ ସଫଳତାର ଶୀର୍ଷ ସିଡ଼ିରେ ପହଞ୍ଚାଇ ଦେବ। ଚାକିରି ପେଶା ଲୋକଙ୍କ ପାଇଁ ମଧ୍ୟ ଆଜି ଦିନ ବେଶ ସାବ୍ୟସ୍ତ ହୋଇଯିବ। କାର୍ଯ୍ୟ ଟିକେ ଅଧିକ ରହିବ ଓ କାର୍ଯ୍ୟକ୍ଷେତ୍ରରେ ମଧ୍ୟ ଆଜି ଆପଣଙ୍କୁ ଟିକେ ଦୌଡ଼ାଦୌଡ଼ି କରିବାକୁ ପଡ଼ିପାରେ। କେବଳ କର୍ତ୍ତବ୍ୟନିଷ୍ଠ ହୋଇ ଆଜି କର୍ମ କରନ୍ତୁ। ଦେଖିବେ ଆଜିର ଦିନ ଆପଣଙ୍କ ପାଇଁ ଶୁଭ ହେବା ସହ ସମୟ ଆପଣଙ୍କ ପାଇଁ ମଙ୍ଗଳ ଓ ଲାଭଦାୟକ ସାବ୍ୟସ୍ତ ହୋଇଯିବ। କେବଳ କାର୍ଯ୍ୟ ଉପରେ ଟିକେ ଆଜି ଫୋକସ୍ ରଖନ୍ତୁ, ସଫଳତା ଦେଖିବେ ଆପଣଙ୍କ ପାଖରେ ଅବଶ୍ୟ ପହଞ୍ଚିଯିବ। ବସ୍ଙ୍କର ସପୋର୍ଟ ବା ଉଚ୍ଚ ଅଧିକାରୀଙ୍କ ସପୋର୍ଟ ମଧ୍ୟ ଆଜି ଆପଣଙ୍କୁ ପ୍ରାପ୍ତ ହେବ। ଏହି ସମୟରେ ଯଦି କୌଣସି ଘରର ସ୍ତ୍ରୀ ଲୋକଙ୍କ ସହ ମନାନ୍ତର ମତାନ୍ତର ଜନିତ ସମସ୍ୟା ଚାଲୁଥିଲା, ତେବେ ସେସବୁର ମଧ୍ୟ ଆଜି ଅନ୍ତ ହୋଇଯିବ। ଦାମ୍ପତ୍ୟ ଜୀବନରେ ବି ମଧୁରତା ଦେଖାଦେବ, ମନ ଶାନ୍ତ ଓ ପ୍ରସନ୍ନତା ଭରା ମଧ୍ୟ ସାବ୍ୟସ୍ତ ହେବ। କିନ୍ତୁ ଇମୋସନାଲି ଆଜି ଟିକେ ୱିକ୍ ରହିବେ। କାହାର ବି ଭାବନା ଆଜି ଆପଣଙ୍କୁ ଚିନ୍ତାରେ ପକାଇପାରେ। ଶ୍ୱଶୁର ଘର ପକ୍ଷଙ୍କ ଠାରୁ ମଧ୍ୟ ଆଜି ଆପଣଙ୍କୁ ଶୁଭଫଳ ପ୍ରାପ୍ତି ହେବ। ଏହି ସମୟରେ ଯଦି କୌଣସି ପ୍ରକାରର ଯାତ୍ରା ଜନିତ ପ୍ଲାନିଂ କରିବା ପାଇଁ ଚାହୁଁଛନ୍ତି, ତେବେ ସମୟ ଆପଣଙ୍କ ପାଇଁ ବେଶ ସାବ୍ୟସ୍ତ ହୋଇଯିବ। ସମସ୍ତ ପ୍ରକାରର ଯାତ୍ରାରୁ ଆଜି ଆପଣଙ୍କୁ ଶୁଭଫଳ ପ୍ରାପ୍ତି ହେବ। କେବଳ ଦାୟିତ୍ୱ ଆଜିର ଦିନରେ ନିର୍ବାହ କରନ୍ତୁ, ସତର୍କ ରୁହନ୍ତୁ। କର୍ମକ୍ଷେତ୍ରରେ ଟିକେ ଆଜି ଦୌଡ଼ାଦୌଡ଼ି କରିବାକୁ ପଡ଼ିପାରେ। ଘରୋଇ କ୍ଷେତ୍ର ଏବଂ କର୍ମକ୍ଷେତ୍ରରେ ମଧ୍ୟ ଆଜି ଆପଣଙ୍କୁ ଆପଣଙ୍କ କାର୍ଯ୍ୟରେ ଟିକେ ବ୍ୟସ୍ତତା ନଜର ଆସିବେ, କିନ୍ତୁ ନିଜର ପେଣ୍ଡିଂ କାର୍ଯ୍ୟ ସବୁକୁ ମଧ୍ୟ ଆଜି ଆପଣ ଚୁଟକିରେ ପୂରଣ କରିବେ। ଏହା ସହ ମିତ୍ରମାନଙ୍କ ସହ ବସିବା ଉଠିବାର ସୁଯୋଗ ମଧ୍ୟ ଆପଣଙ୍କୁ ପ୍ରାପ୍ତି ହେବ। କିନ୍ତୁ ସକାଳଠାରୁ ସନ୍ଧ୍ୟା ପର୍ଯ୍ୟନ୍ତ ସମୟ ଆପଣଙ୍କ ପାଇଁ ସମସ୍ତ ପ୍ରକାରର ବ୍ୟସ୍ତବହୁଳ ସାବ୍ୟସ୍ତ ହୋଇଯିବ। ଆଜିର ଦିନରେ ଶାରୀରିକ ସୁସ୍ଥତା ମଧ୍ୟ ଆପଣଙ୍କ ଠାରେ ଦେଖାଦେବ, କିନ୍ତୁ ମୁହଁରେ ଆଜି
पूरा नुआ चमक आपणकर देखा देबो मन मध्य आपणकर प्रसन्न भरा नजर आसीबो विद्यार्थी मानक विषय जदि आलोचना करबा तो विद्यार्थी को पाई मध्य आजर दिन बेस्ट ही बेस्ट सबस्त होई जीवो पाठ पढ़ा रे आज आपण कनसेंट्रेट करिवे कहिबा को गले आजर दिन आपणक पाई पूरा महत्वपूर्ण भरा सबस्त होई जीवो आज पूरा भाग्यशाली मध्य सबस्त हेबे फ्यूचर प्लानिंग मध्य आजर दिन रे आपण करि पारंती एहा सह खास करी बड़ मानंकर कहिबाकु गले सपोर्ट आपणकु आज प्राप्त होई जीवो खास करी मांकर सपोर्ट मध्य आपणकु मिलिबो मांकर आशीर्वाद मध्य आज आपणकु प्राप्त होबो पूर्वरु जदि कोनोसी मनांतर किंबा मतांतर जनित समस्या आपणकर चालुथुला तो से सबु बे आज अंत होई जीवो जदि कोनोसी असुविधा आपणक जीवन रे पूर्वरु रहीथिला बा चालु रहूथिला तो से सबु मध्य धीरे धीरे कमि जीवो दाम्पत्य जीवन पाई मध्य आजर दिन बेस्ट सब्यस्त हेबो कहिबाकु गले आजर दिन टी आपणक पाई बेस्ट ही बेस्ट सब्यस्त हेबो एहा सह जदि नूतन वाहनर कोनोसी प्रकारर विचार करूथांती तबि आजर दिन आपणक पाई शुभ हेबो आजर दिन रे आपण आपणकर समस्त प्रकारर आशा और आकांक्षा को मध्य पूरण करिवे घर को कोनोसी दामी जिनिस मध्ये आज आपण क्रय करि आनी पारंती सजेई हेबार मौका मध्ये आज आपणकु प्राप्त हेबो निजो उपरे मध्ये आज आपण टिके ध्यान अधिक देबे आपण आपणकर पर्सनालिटी को देखि मध्ये अन्यकु पारिबे सामनारे थिबा लोक मध्ये आज आपणकु देखि पूरा आकर्षित होई जीवो आपणकर मीठा बाणी सामनारे थिबा लोक को मध्ये आकर्षित करि देबो जदि गृहिणी मानंक विषयरे आलोचना करिबा तो गृहिणी मानंक पई आजर दिन बेस्ट ही बेस्ट सब्यस्त हेबो गृहिणी माने तांकर अधा थिबा कार्य को पूरण करिवे समय शुभ सब्यस्त हेबो जीवन साथींकर सपोर्ट मध्य मिलिबो नुआ नुआ योजना मध्य आज करिवे अविवाहित व्यक्ति विशेषक पई देखा देखी रो प्रक्रिया मध्य आज चली पारे नुआ जीवन साथी मध्य आपणकु प्राप्त हेबो जदि व्यापारी मानंक विषय रे आलोचना करिबा तो व्यापारी माने मध्य आज खोली करि निवेश करिवे जदि कोनोसी बड धरणर परिवर्तन आज आपण करिबा पई चाहौछंती तबि आजर दिन आपणक शुभ सब्यस्त हेबो आपणक कन्फिडेन्स लेवल बढ़िबो जो कारण पई भल डिसीजन नेबार मौका आपणक प्राप्त हेबो परिवार संबंधी कोनोसी बड़ डिसीजन मध्य आज आपण नेइ पारंती जहाँ आपणकर फ्यूचर को आग को जे सिक्योर करि देबो आजर दिन कहिबाकु गले आपणकु आपणक मित्रंकर सपोर्ट प्राप्ति हेबो जदि कोनोसी नुआ मित्र खोजुछंती किंबा नुआ मित्रता स्थापन करिबाकु चाहौछंती तबि दिन आपणक पई बेस्ट ही बेस्ट सब्यस्त हेबो मित्र मानंक साहाज्य रे नुआ नुआ कार्यर प्लानिंग मध्य आज करि पारंती ओ समय मध्य आपणक सपक्ष रे जीवो गुप्त धन मध्य आज आपणक प्राप्ति हेबो ओ पैतृक धन जो सबु पई पूर्वरु समस्या लागि रहितला से सबु मध्य आज आपणक मिलि जीवो जहाँ भी आज परिश्रम करिवे तार चारिगुणा फल आज आपणक प्राप्ति हेबो शारीरिक भाव आज आपण फूर्ति नजर आसीबे नुआ नुआ योजनारु अर्थ कमेबार मौका मध्य आज आपणक मिली जीवो दैनिक आय मध्य आपणकर आज दुई गुणा होई जीवो जो माने चाकरीरु वंचित अछंती सेमानंक पई मध्य आजर दिन शुभ ही शुभ सब्यस्त होई जीवो तो फ्रेंड्स ए थिला सिंह राशि आजर संपूर्ण राशिफल विषय रे आशा करूछि आजर वीडियो आपण मानंक भल लागिथिबो एबे संतु जानि नेबा कोन रहिछि आपणक पई शुभ रंग ओ शुभ अंक आज आपणक पई शुभ रंग हेउछि नीलो एवं शुभ अंक 6 रहिबो एबे संतु जानि नेबा सही सठिक उपाय विषय रे जहाको पालन करी आपण आपणकर दिनकु आहुरि अधिक शुभ ओ मंगलदायक सब्यस्त करि पारिबे सेथिपई आज पारामानंकु खुददाना खाइबाकु दियंतु ओ मांकर सेवा करंतु देखिबे आपणकर दिन शुभ ओ मंगलदायक सब्यस्त होई जीवो आशा करूछि आजर वीडियो आपण मानंकु भल लागिथिबो वीडियो भल लागिथिले लाइक करंतु आम चैनल को सब्सक्राइब करि नियंतु आपणक दिन शुभमय हेउ।